ହାଇ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍ ଥିବ। I Hope ସଭେ ନିଜ ନିଜର୍ ଘରେ ଥିବ, ସେଫ୍ ଥିବ। ମୁଇଁ ବି ମସ୍ତ ଅଛେଁ, ଫିଟ୍ ଆଣ୍ଡ ଫାଇନ୍ ଅଛେଁ। ସୋ, ଯେନ୍ତା କି ମୁଇଁ କହିଥିଲି ପ୍ରିଭିୟସ୍ ଭିଡ଼ିଓରେ, ଯେତେବେଲେ ଧନ ମୋର୍ ଘରେ ଥିଲେ ନା, ଆମେ ବହୁତ ସାରା ଭିଡ଼ିଓ ସୁଟ୍ କରିଥିଲୁ, ବାକି ଡ୍ୟୁ ଟୁ ସମ୍ ରିଜନ୍ ମୁଇଁ ପୋଷ୍ଟ ହିଁ ନାଇଁ କରି। ଆଉ ସେ ସମ୍ ରିଜନ୍ଟା ଇଟା ହେଲେ କି ମୁଇଁ ଅଲସୁଆ ଏଁ, ଛାଡ଼। ଆଉ ଯେହେତୁ ଏଖେନ୍ ମୁଇଁ ପୁରା ଫୁର୍ତିଲା ହେଇଯାଇଛେଁ, ମୁଇଁ ପୁରା ମାନେ ଠାନି ନେଇଛେଁ, ମୋର୍ ଫୋନ୍ ଥି ଯେତ୍କି ଭିଡ଼ିଓ ଅଛେ, ମୁଇଁ ସବୁଟା ଏଡ଼ିଟ୍ କରିକି ପୋଷ୍ଟ କରିଦେବି, ଆପଣମାନକେ ଦେଖେଇଦେବି। ଆଉ ଏଖେନ୍ ଜାନୁଛେଁ, କମେଣ୍ଟ କରବ କି ହେଲମେଟ୍ କାଁଜେ ନି ପିନ୍ଧି। ଗାଇସ୍, ଇଟା ନା ଜଷ୍ଟ 5 କିଲୋମିଟର ଭିତରେ, ମାନେ ଆମର୍ ଗାଁ ଗାଁରେ ହିଁ ଗାଡ଼ି ଚଲଉଥିଲି, ତ ହେଥିର୍ ଲାଗି ମୁଇଁ ନି ପିନ୍ଧି। ବାକି ମୋର୍, ମାନେ ମତେ ଦେଖିକିରା ନି ପିନ୍ଧବ, ହେନ୍ତା ମୁଇଁ ନି କହବାର୍। ସଭେ ହେଲମେଟ୍ ପିନ୍ଧବାର୍ ବହୁତ ଜରୁରୀ ଏ, ପିନ୍ଧବାର୍ କଥା। ତ ଇଟା ଦେଖ, କେତେ ସୁନ୍ଦର ସିନାରିଓଟା ଏ। ଇଟା ଆମର୍ ଦଲ୍ଲୀପାଲି NTPCର ଚିମ୍ନି କହେସନ୍ ତ, ଚିମ୍ନି, ମାନେ ତାର୍ ହେନେ ଅଛେ ସବୁ ଜିନିଷ୍, ହେଟା ସବୁ ଏ। ତ ଆମେ ଯାଉଛୁ ଇଟା ଦଲ୍ଲୀପାଲି କିଛି ଗୁଟେ ଖାଇବାର୍ ଲାଗି। अब हमारा स्कूल हो गया। ଏଇଟା ହଉଛି ମୋ ଧନର ସ୍କୁଲ, ଯିଏ ବହୁତ ସୁନ୍ଦର ହେଇଯାଇଛି। ସେ ପଢୁଥିଲା ବେଳେ ଖଣ୍ଡର ଥିଲା। ମୁଁ ତ କହିନି। देखो बंदर। अरे, चल के आते टाइम दिखाएंगे। पापा, मम्मी सब हैं। सब है इधर, पूरा खानदान दिखाएंगे। ଏଇଟା ଗୋଟେ ଆରୋଗ୍ୟ ହସ୍ପିଟାଲ କି କଣ, ମୁଁ ଜାଣି ପାରୁନି। ଗାଡ଼ି ଯାଉଛି। खोलो दरवाजा, हम लोग घुसाएंगे पूरा। ଓଭରଟେକ୍ କରଲା ପଡ଼ି ତମକୁ। ଆଚ୍ଛା, ହସିକି ଚାଲିଗଲା, ଏମିତି କରିଦେଲା। ଆରେ! ପଡ଼ି। ତମ ଫୋନଟା ପଡ଼ିଲେ ନା ଓଭରଟେକ୍ ଛାଡ଼ିଯିବ ଏଇଠି, ହେଲା। ଆମେ କରିବାନି କି? କରିପାରିବା ଯେ, ମରିଯିବା। ମୁଁ ବହୁତ ପାରିବା, ଏମିତି ପାରିବା। ହଁ, ରାସ୍ତାରେ ଲୋକ ଗୁଡାକ ହଁ ହଁ କହୁଛନ୍ତି କ୍ୟାମେରାରେ ଆସିବା ପାଇଁ। ଭଉଣୀ। କଣ ସେ ଅଟକି ଗଲେ। एक काम माराना चाहते हो का हमको? काहे ऐसे होते हो? एक गलती सा छोटा सा रास्ता में। ये का है? ये फिलिंग स्टेशन का है? कौन सा? पेट्रोल टंकी है का? ये मरवाएगा का? हम लोग खिसक जा रहे, गाड़ी अच्छा नहीं है रे, फिसलते रहते हैं, पर चल जाएंगे। हाँ, तो चल के जाते हैं, अच्छा लगे। ଗାଡ଼ି କାହିଁ ଚଲାଉଛୁ କହ ତ? ସତ ଚାଲି ଚାଲି ଯିବାର କଥା, ଠେଲି ଠେଲି। ଇନେ ରହିବେ। ऐसे एक ठो। वो जानबूझ के धीरे जा रहा है। ओवरटेक कर देगा आगे से, चलो तो। लेकिन फिर हम देखे देबो। कार चलाने नहीं आता है का? ऐसे बात करके गंदी चलती है। ଜୁମ୍ ନି, ମାନେ ଯେନ୍ତା ଅଛି ହେନ୍ତା ଦେଖିଦବୁ, ଇଏ ଛୋଟ ନି କରବୁ, ଧୁନ୍ଦଲା ଦିଖସି ନା। कुछ पता ही नहीं चल रहा क्या लग रहा है। 15 प्रकार सॉस दे दिया है। और ये आंटी के। ମୁଁ ଏଇଠି କଣ ପାଇଁ ଲୁଣ ଦେଇଛି ଉପରେ? କେମିତି ଲାଗୁଛି? ପାଦା ନୁନ ଦେଇଛି। ଆମ୍ବା ରଖ ଦो। ହ୍ୟାଲୋ ଫ୍ରେଣ୍ଡସ୍, କେନ୍ତା ଅଛ? ଭଲ୍? ମୋର ପ୍ଲିଜ୍। ତ ଗାଇସ୍, ଆଜି ମୁଁ ଏଇ ଭିଡ଼ିଓ ବନେଇବାର ମହତ୍ୱପୂର୍ଣ୍ଣ ବିଷୟଟି ଏଇଟା ହେଲା କି ଆମ ଭେଟ ପଡ଼ିବା ହେଲାଣି ଆରାଉଣ୍ଡ 7 ବର୍ଷ। ଆମେ +3 ଟାଇମ୍ରେ ଭେଟ ହେଇଥିଲୁ, ହେଲା। 7 ବର୍ଷ, ସରି ଆଜ୍ଞା, 5 ବର୍ଷ। ମୋର ଟିକେ ମ୍ୟାଥ୍ ଖରାପ ତ, ମୁଁ 5, 6, 7 ଏକା ଭାବେ ଆଉ। ନା, ତମ ସହିତ ମୋ ଫ୍ରେଣ୍ଡସିପ୍। ସୁନ୍ଦର ଦେଖାଯାଉଥିଲି। ଏବେ ଭଲ ଦେଖୁଛୁ, ସେଇଟା ଜଲ୍ଦି କୁହ, ସମୟ ସହିତ। ହଁ, ତ ତାଙ୍କୁ ଲାଗେ କି ଆମେ ବହୁତ ବର୍ଷରୁ ସାଙ୍ଗରେ ଅଛୁ। ଜନ୍ମ ଜନ୍ମରୁ। ଜନ୍ମ ଜନ୍ମରୁ। ଗୋଟେ ପେଟ ଜନ୍ମ ହେଇଥିଲେ ଭଲ ହେଇଥାନ୍ତା। ସେ ଟିକେ ଡିଷ୍ଟର୍ବ କରି ଚାଲିଯା କୁକୁର। ହଁ, ତ ଆମେ କହୁଥିଲୁ କି ଏମିତି ପିମ୍ପଲ ବାହାରିଲେ କହିବନି କି ତମ ପିମ୍ପଲ ବାହାରିଛି। କଣ ତାଙ୍କ ପିମ୍ପଲ ବାହାରି ବାହାରିନି? ଆଉ ମୁଁ ଏମିତି ନାକରେ ପିନ୍ଧି, ମୋ ନାକ ପେଞ୍ଜ ଦେଖାଯିବନି? ମୂର୍ଖ ଗୁଡାକ। ଲାଗିବନି ସମସ୍ତଙ୍କୁ କଣ କିଛି ଗୋଟେ ନିର୍ଲଜ୍ଜ। ଦୁଇଟା ନିର୍ଲଜ୍ଜ ଲୋକ, ଦୁଇ ତିନିଟା, ଦୁଇ ତିନି ଦିନ ଖଣ୍ଡେ ଅଛନ୍ତି, ସେମାନେ ଜାଣିପାରନ୍ତି। ପିମ୍ପଲ ତ ବାହାରିଛି ନ୍ୟାଚୁରାଲ, ତାଙ୍କ ନାକରେ ନାକଫୁଟି କି ପେଞ୍ଜ ଅଛି ନ୍ୟାଚୁରାଲ। ଭାଇ, କହିବାର କଣ ଅଛି? ଯଦି ଭଲ ଲାଗୁଛି ଦେଖ, ଯଦି ଭଲ ଲାଗୁନି ନ ଦେଖ। ଆମେ ତ କହୁନୁ କିଛି ତମକୁ, କିନ୍ତୁ ଆମ ବିଷୟରେ କିଛି କହିବନି। ମୁଁ ରାଙ୍ଗେ। ସେ ବହୁତ ଡେଞ୍ଜର, ସେ ବହୁତ ଷ୍ଟ୍ରିକ୍ଟ। ଏ ମା, ତମ ମୁହଁରେ ଚାଲିଯାଏ, ମୁଁ ମାରିଦିଏ ବାଉଡ଼ି। ଓକେ। ବହୁତ ଷ୍ଟ୍ରିକ୍ଟ, ବହୁତ ଷ୍ଟ୍ରିକ୍ଟ, ବହୁତ ଷ୍ଟ୍ରିକ୍ଟ, ବହୁତ। ସରିଯିବ ସମୟ। ତ ଏତେ କହିକି ଆମେ ଆମ ବକ୍ତବ୍ୟ ଶେଷ କରିବୁ। ସୋ ଦେଖଲ ପ୍ରିଭିୟସ୍ କ୍ଲିପ୍। ଆକ୍ଚୁଆଲି ମୁଇଁ ଆଉ ଧନ ଯେବେ ବି ଭେଟ୍ ପଡ଼ସୁଁ ନା, ହେ ଫିଲ୍ଟର ଥି ଆମେ ଯେନ୍ତା ହେଲେ ଫଟୋ ଭିଡ଼ିଓ ନେସୁଁ, ବିକଜ୍ ସେଟା ଆମର୍ ଫେଭରେଟ୍ ଏ ଦୁହି ଲୋକର୍। ମାନେ ଯେନ୍ତା ହେଲେ ଆମେ ଭିଡ଼ିଓ ଫଟୋ ନେସୁଁ କହ ବେଲେ ଭାବଲି ମୁଇଁ ଭିଡ଼ିଓକେ ଏଡ୍ କରିଦେସି। ଆଉ ଓବିୟସଲି ଭିଡ଼ିଓ ଧନ ଦେଖୁଥିବେ ତ, बहिन कैसा लगा, पुराना याद ताज़ा हुआ कि नहीं हुआ? ଆଉ ଏଇଟା ଆମେ ନେକ୍ସଟ ଡେ ମର୍ଣ୍ଣିଂରେ ରାନୀବାକେ ଆମ ତାର୍ ସ୍କୁଲ ନେଇ ଦଉଥିଲୁ, ମାନେ ଏଇଟା ହେତେ ପୁରୁଣା ଭିଡ଼ିଓ ଅଛି, ସ୍କୁଲ ବି ଚଲୁଥିଲା କହ। ଲୋଚନ ସରକାରୀ ଉଚ୍ଚ ବିଦ୍ୟାଳୟ। ପୁରା ଭିତରକୁ ପଶିଯିବୁ ଆମେ, ସ୍କୁଲ ଭିତରକୁ। ଏ ମା, କେତେ ସୁନ୍ଦର ଲାଗୁଛି ସ୍କୁଲ। ଆମ୍ବ ଗଛ ବି ଅଛି। ଭଉଣୀ, ଆମ୍ବ ବନ୍ଦି। ଆମ୍ବ ନେବା। आपके घर से पता नहीं कहाँ कहाँ फेंक रहे हैं। मुझे एक मोमेंट में लगा था ସୋ ଗାଇସ୍, शायद he is not ଏବେ ସମୟ ହଉଛି, ଟିକେ ବନ୍ଦ କର। I didn't listen to myself. ତ ଏବେ ସମୟ ହେଉଛି 12ଟା 10। ଦେଖିଦେବା କି ଆମେ? ଟିକେ ସମୟ ଦେଖନ୍ତୁ। ए, रुको, कहाँ कहाँ हो जाते? फोन ଟିକେ ଖରାପ ନା। जब आप दोनों ने मिलकर बंद हो गया। ସୋ ଏଖନ ଟାଇମ୍ ହଉଛେ, ଏକ ମିନିଟ୍। କା 12 ବଜିକରା 11 ମିନିଟ୍ ନାଇଟ୍ ଟାଇମ୍ର। ଆମର ତାଙ୍କର ଫୋନ୍ରେ ଭାଇ 7% ଚାର୍ଜ ଅଛେ। ଆର୍ ଆମେ ବେଡ୍ ଥି ନି ରହିକରି ଠିଆ ହେଇଛୁ, ଚାର୍ଜ ଲଗେଇକରା ଫୋନ୍ ଦେଖୁଛୁ। ମାନେ ଆମେ ଏତେ ଗୋଟେ ଇଣ୍ଟରେଷ୍ଟିଂ ମୁଭି ଗୋଟେ ଦେଖୁଛୁ, ଡକ୍ଟର ଜି କହିକରା, ଯେନ୍ଥିରେ କି ବହୁତ ଆମେ ଦେଖୁଛୁ। ଗୋଟେ ଝିଅଟା ପ୍ରେଗନେଣ୍ଟ ହେଇଯାଇଛି, 18 ବର୍ଷ ହେଇନି ତାକୁ। ଆଚ୍ଛା, ଗୋଟେ ବହୁତ ବିହା ହେଲା ଲୋକ ସାଙ୍ଗେ ଗୋଟେ ରିଲେସନସିପରେ ଥିଲା। ଡକ୍ଟର, ଗୋଟେ ଡକ୍ଟର ସହିତ। ପାଥୋଲୋଜିଷ୍ଟ। ଅର୍ଥୋଲୋଜିଷ୍ଟ ସଙ୍ଗେ। ତ ବହୁତ ଟେନସନିଆ ଚାଲିଛି, ତ ଆମେ ସେଟା ଦେଖୁଛୁ। ସସ୍ପେନ୍ସ କଣ ହେବ ଆମେ ଦେଖିବା ପାଇଁ ରାତି 12ଟା 11ରେ ଫୋନ୍ ଧରିକି ଚାର୍ଜ ଲଗେଇକି। ଚାର୍ଜ ବି ନାହିଁ, ତ ଆମେ ଦେଖୁଛୁ। ତ ଆମେ ଦେଖିକି ଆମେ ବତେଇବୁ କି ଆଗରେ କଣ ହେଲା। ତ बने रहिए ବ୍ଲଗ୍। ସୋ ଗାଇସ୍, ଆକ୍ଚୁଆଲି बने रहिए ବ୍ଲଗ୍ ପେ କହେଲି, ଆଉ ନା ମୁଇଁ ଭିଡ଼ିଓକେ ଏଣ୍ଡ ହିଁ ନି କରି, ଏଖେନ୍ ଏଡିଟ୍ କରୁଛେଁ ବେଲେ ଦେଖୁଛେଁ, ଆଉ ଲାଗୁଥିବା ସେମ୍ ଡ୍ରେସ୍ ପିନ୍ଧିକିରା ସବୁ ଭିଡ଼ିଓ ଏଣ୍ଡ କରୁଛେ। It's mean ଇଟା କି ମୁଇଁ ସବୁ ଭିଡ଼ିଓ ଗୁଟେ ଦିନେ ଏଡିଟ୍ କରୁଛେଁ, ହେଥିର୍ଲାଗି ସେମ୍ ଡ୍ରେସ୍ ମାନେ ଏଣ୍ଡିଂ ପାର୍ଟରେ ଅଛେ। ତ ଆକ୍ଚୁଆଲି ବହୁତ ବଢ଼ିଆ ଫିଲ୍ମ ଥିଲା, ଡକ୍ଟର ଜି କହିକିରା, ଆୟୁଷ୍ମାନ ଖୁରାନା ଅଛେ ମେନ୍ ଲିଡ୍ରେ, ହିରୋରେ, ଆଉ ହିରୋଇନଟା ଆକ୍ଚୁଆଲି କିଏ କିଏ ଅଛନ୍ ଯେ ମୁଇଁ ଭୁଲି ବି ଗଲିନ, ବହୁତ ଦିନର କଥା ହେ ନା। ବାକି ବହୁତ ମସ୍ତ ମୁଭିଟେ ଥିଲା, ମାନେ ଗୁଟେ ନଲେଜେବଲ୍ ମୁଭିଟେ ଥିଲା। ମୁଇଁ ତ ବୁଝି ନି ପାରେ, ମାନେ ହେନ୍ତା ହେନ୍ତା ମୁଭି ଗୁରା କେନ୍ତା ମାନେ ଲୋକ୍ ଗୁରା ନି ଦେଖତା, ସେ କାଁ କାଁ ମୁଭି ଦେଖୁଛନ୍। ଛାଡ଼, ଆମେ ଏଇନା ମୁଭିର ରିଭ୍ୟୁ ନି ଦେବାର୍। ବାକି ମତେ ପର୍ସନାଲି ବହୁତ ଭଲ ଲାଗଲା, ଧନକେ ବି ଭଲ ଲାଗଲା। ତ ଆମେ ଥକି ଯାଇଥିଲୁ, ଅବଭିୟସଲି ୟାର, ଦିନ ଭର ବୁଲବା, ରାତିରେ 1 ବଜେ ତକ୍ ଚାହୁଁଥିବା ବୋଲେ ଯେନ୍ତା ହେଲେ ଝୁମା ଲାଗ୍ବା। ହେତେ ଖନ୍ କେନେ ହିଁ ୟାଦ ଆଏବା କି ଭିଡ଼ିଓ ଏଣ୍ଡ କରବାର ଅଛି ୟା କାଣା। ବାକି ଏଖେନ୍ ଏଡିଟ୍ କରୁଛେଁ ବୋଲେ ମତେ ମାନେ ଏଡିଟ୍ ଅଛି, ଏଣ୍ଡିଂ ପାର୍ଟ ନେଇ ଥିଲେ ଭଲ୍ ନି ଲାଗେ ନା କେହନି ଭିଡ଼ିଓର, ମାନେ ଷ୍ଟାର୍ଟିଂ ଆଉ ଏଣ୍ଡିଂ ଯଦି ଭଲ୍ ନି ଥିଲେ ଭଲ୍ ନି ଲାଗେ ଭିଡ଼ିଓ। ସେଥିର୍ଲାଗି ମୁଇଁ ଆସିଛେ ଆପଣମାନକେ। ମୁଇଁ ରେକମେଣ୍ଡ କରବି, ତମେ ବି ଯଦି ଦେଖବାର ଅଛେ ନା ଦେଖି ପକାଅ। ମାନେ ହେନ୍ତା କିଛି ଭଲଗର ନିନ, ମାନେ କିଛି କିଛି ନିନ, ମାନେ ତମେ ତମର ବାପା ମା ସଙ୍ଗେ ବସିକିନା ମୁଭି ଦେଖବ, ହେନ୍ତା ଟାଇପ୍ର ମୁଭି ଏ। ସୋ କିଛି ନି, ଏତ୍କି ଦୂର ଭିଡ଼ିଓ ଦେଖଲାନ ବେଲେ ଲାଇକ୍, କମେଣ୍ଟ, ସେୟାର କର। ଯେ ଯେ ମୋର୍ ଚ୍ୟାନେଲ୍କେ ନୂଆ କରି ଆଇଛ, ସବସ୍କ୍ରାଇବ୍ କର, ଜଲ୍ଦି ସେ ସବସ୍କ୍ରାଇବ୍ କର, କାଏଁ କି ହେ କାଥିତି ମତେ ମୋର୍ ସିଲଭର ପ୍ଲେ ବଟନ୍ ଡାଲବାର ଅଛି। ତ ଜଲ୍ଦି ସବସ୍କ୍ରାଇବ୍ କରବ, 100K ହେବା ବେଲେ ତ ଯେ ହେବା। ତ କାଁ କରୁଛ? ଦେଖ ତ ଦେଖ, ସବସ୍କ୍ରାଇବ୍ କଲ କି ଲାଲ୍ ଦିଖୁଛେ ନା, ଗ୍ରେ କରିଦିଅ, ହେଲା। ବାଏ।